ସମସ୍ତଙ୍କୁ ମୋର ଜୁହାର। ପହଲା ଏ ଭିଡିଓଟା ସମସ୍ତେ ଦେଖିଦଉନ୍। ଡିଲରମାନଙ୍କ ମନମାନି ହଉଛି, ଆଉ ସେମାନେ ଜିଦି ହଉଛନ୍ତି ଯେ 6 କେଜି, 7 କେଜି, 8 କେଜି ଆମେ କାଟିବୁ। ସେ ଏତେ ଟଙ୍କା ପାଇଗଲେ କୃଷକମାନେ, ଆମେ କ'ଣ ପାଇଲୁ? ମୋତେ ଜଣେ ମିଲର କହିଲା, ସିଏ ଏତେ ପାଇଗଲେ, ଆମେ କ'ଣ ପାଇଲୁ? ଆମେ କିଛି ପାଇବା ଦରକାର। ମୁଁ ତ ଆଶ୍ଚର୍ଯ୍ୟ ଲାଗିଲା। ମାନେ କିଛି ଜାଗାରେ ଜଣେ ଆଇଏଏସ୍ ଅଫିସର ମଧ୍ୟ କହୁଛନ୍ତି ଯେ କୃଷକ ଆଉ ମିଲରମାନଙ୍କ ଭିତରେ ତାକୁ ଛାଡ଼ି ଦିଅନ୍ତୁ ଆଜ୍ଞା, ଆପଣ ମୁଣ୍ଡ ଖେଳାନ୍ତୁନି, ସେମାନେ ଆପେ ନେଇଯିବେ। ମୁଁ କହିଲି, ତାହେଲେ ଆମର ପଲିସି ବାବଦରେ କ'ଣ ହେବ? What about our policy? ମାନେ ଆଶ୍ଚର୍ଯ୍ୟ, ମାଇଣ୍ଡ ସେଟଅପ୍ଟା ସେଇଭଳିଆ ଅଛି। ସମସ୍ତଙ୍କୁ ଚେଞ୍ଜ କଲା ବେଳକୁ ସମୟ ଲାଗୁଛି। ମୁଁ ଭାବୁଛି ସମୟ ଟିକେ ଲାଗିବ, କିନ୍ତୁ ଏବେ ବି କହୁଛି, କଟନୀ ଛଟନୀ ହେବ ନାହିଁ। ଆଉ ଯିଏ ବି କଟନୀ ଛଟନୀ ପାଇଁ, ଯେତେ ବଡ଼ ଅଫିସର ହଉନା କାହିଁକି, ଯଦି କଟନୀ ଛଟନୀ ପାଇଁ ସହଯୋଗ କରୁଛନ୍ତି, ତାଙ୍କ ଏଗେନଷ୍ଟରେ କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବ। ଆଉ ଯେଉଁ ମିଲରମାନେ କଟନୀ ଛଟନୀ ପାଇଁ ଜିଦ୍ କରୁଛନ୍ତି, ସେ ମିଲ୍କୁ ନିଶ୍ଚିତ ଭାବରେ ବ୍ଲାକଲିଷ୍ଟେଡ୍ କରିଦେବୁ ଆମେ, ଏଥିରେ କିଛି ଭାବିବାର ନାହିଁ। ଆପଣମାନେ ଦେଖଲେ ତ ଭିଡିଓ, ଏଥିରୁ ଜାନି ପାରୁଥିବେ ଯେ ଆମର ମନ୍ତ୍ରୀ କେତେ ଅସହାୟ ଅଛନ୍। ହୁଏତ ଯଦି ସେ ମନ୍ତ୍ରୀ ହେବାର ଆଗରୁ ଚାଷୀର ଲାଗି କିଛି କାମ କରିଥିତେ ବୋଇଲେ ଆଜିର ସ୍ଥିତିକେ ସେ ଆରାମରେ ସମ୍ଭଲେଇ ପାରତେ ଭଲିଆ ମତେ ଲାଗୁଛେ। ଇ ଜିନିଷ କହବାର ମାନେ ହଉଛେ, ଗଲା ସରକାର, 24 ବର୍ଷ ସରକାର ଚାଷୀଙ୍କୁ ଯେତେ ହଇରାଣ କରିଛେ, ସେଟା ମିଲର, ପ୍ରଶାସନ, ମନ୍ତ୍ରୀ ସମସ୍ତେ ମିଶିକେ ଚାଷୀକେ ଶସ୍ତା ଭାବିକିନା ବହୁତ ଲୁଟିଛନ୍। ଆଉ ଇଥର ଲେକିନ ଚାଷୀମାନେ ବହୁତ ଆଶାରେ ଥିଲେ। ପହଲା ତ 3100 ଲାଗି ଖୁସ, ତାପରେ ଜିରୋ କଟିଂ, ଜିରୋ କଟିଂ ବୋଲି ଏନ୍ତା ହିସାବେ ପ୍ରଚାର କରାହେଲା ଯେ ଚାଷୀ ତ ଆରାମରେ ଆମେ ମଣ୍ଡିରେ ଧାନ ବିକ୍ରି କରି ପାରମୁ ବୋଲିକିନା ଭାବୁଥିଲେ। ଲେକିନ ଯେତେବେଲେ ମଣ୍ଡି ଖୁଲଲା, ଆଜି ତକ୍ ବି ମଣ୍ଡି ସରି ଆସଲାନ, ଲେକିନ ଯେନ୍ ଏରିଆ ମାନକେ ମଣ୍ଡି କିଛି କିଛି ମାତ୍ରାରେ ଚାଷୀମାନେ ଧାନ ବିକ୍ରି କରୁଛନ୍, ସେ ସମସ୍ୟା ମାନେ ଯେନ୍ ହଉଥିଲା, ଯେ ଦେଖିବେ ବୋଇଲେ କେନ ମିଲର ଗାଡ଼ି ନାଇଁ ପଠାବାର, କେନ ବସ୍ତାର ଲାଗିଆ, କଟିଂ ଝଟିଂ ତ ସବୁ ନେ। ହେଲେ ଯେନ୍ କଟିଂଟା ହଉଥିଲା ଆଗରୁ, ଲେକିନ ଇଥର ଗୋଟେ ନୂଆ ଜିନିଷ ଆମେ ମାନେ ଦେଖଲୁ, କମ୍ପଲସରି କଟିଂ। ଇ କମ୍ପଲସରି କଟିଂ ଉପରେ କାହାରିର ବି କଣ୍ଟ୍ରୋଲ ନାହିଁ। ନା କେନ୍ସି ମନ୍ତ୍ରୀ, ଏମଏଲଏ, ଏମପି ଇଥିରେ କାଣା କହିପାରିଲେ, ନା ପ୍ରଶାସନ କରିପାରିଲା, ନା ମିଲର ମାନେ। ମିଲର ମାନଙ୍କର ତ ଫାଇଦା ଏକା। ଇହାଦେ ଦେଖୁନ୍, ଯେତେଲେ ଚାଷୀ 3100 ପାଇଲା, ଇମାନେ ମାନେ ପାଟି ଖୁଲବାରକେ ବସଲେନ। ଇମାନେ କହୁଛନ୍ କି ଆମର ଫାଇଦା କାଣା, ଖାଲି ଚାଷୀର ଫାଇଦା ହେବା, ଆମେ ମିଲର ମାନଙ୍କର ଫାଇଦା କାଣା ହେବା ବୋଲିକିନା ମନ୍ତ୍ରୀ ନିଜେ କହୁଛନ୍, ତାଙ୍କୁ ପ୍ରଶ୍ନ ପଚରୁଛନ୍ ମିଲର ମାନେ। ଆଜ୍ଞା, ଆପଣ ପ୍ରଶ୍ନ କରୁନ୍ ସେ ମିଲର ମାନକେ, ଯେନ୍ ମିଲର ମାନେ ଚାଷୀର ଝାଲ ବୁହା ମେହନତ ପଇସାକେ ଲୁଟିକିନା ଖାଉଥିଲେ, ଆଉ ଆଜି ତକ୍ ବି ଖାଉଛନ୍। ଆଉ ଯେତେବେଲେ ଚାଷୀର କିଛି ଉନ୍ନତି ହଉଛେ, ଆମର କାଣା ଫାଇଦା ଅଛେ ବୋଲି କହୁଛନ୍। 100 କେଜି ଧାନରୁ 68 କେଜି ଚାଉଲ ତ ଦିଆ ହଉଛେ, ବାକି ଯେନ୍ 30-35 କେଜି ରହେଲା, ସେଥିରୁ ଯେନ୍ ବାହାରୁଛେ ଆମର ପୁଲ, ଖୁଦ୍, ବ୍ରାଣ୍ଡ, କେତେ କେତେ ପଇସା ସେଥିରୁ କମଉଛନ୍। ଯଦି ଦେଖିବା ବେଲେ ସେଟା ଚାଷୀଟା। ସବୁ ଆଡୁ ତାଙ୍କର ଫାଇଦା ହଉଛି। ତମେ ଯେତେ ତମର କମାନି ଅଛି ସେତେ କମାଅ, ଅଲଗା ଲୋକର ପେଟେ କାଁ ହେଲେ ଲାତ ମାରବ? ମତେ ଦୁଃଖ ଲାଗୁଛେ କହବାର୍ ଲାଗି କି ଯେନ୍ ମାନେ ବିରୋଧୀରେ ଇହାଦେ ଅଛନ୍, ଗୁଟେ ଷ୍ଟ୍ରଙ୍ଗ ଅପୋଜିସନ ଅଛି। ବିଜେଡିର 50ଟା ଏମଏଲଏ, କଂଗ୍ରେସର 12ଟା ଏମଏଲଏ, କାହିଁ ଗଲେ ଇମାନେ? କାଁ ଭାଁ ଗୁଟେ ଦୁଇଟା ଖାଲି ମଣ୍ଡିର ଲାଗି ଆବାଜ ଉଠେଇଥିଲେ, ଧନ୍ୟବାଦ ସେମାନକେ। ହେଲେ ବାକି ମାନେ କାହିଁ ଗଲେ? କେତେ ଦେଖବାର୍କେ ମିଲୁଛେ? ଏତେ ଏତେ ଚାଷୀ ମାନେ ରାସ୍ତାରେ ଆନ୍ଦୋଳନ କରୁଛନ୍, କେନ୍ସି ତ ଏମଏଲଏ ମାନେ ନାଇଁ ଯିବାର ସେନକେ ଚାଷୀର ସମସ୍ୟାକେ ଶୁନବାର୍ ଲାଗି। ଆଜ୍ଞା, ଆପଣ ଯେତେଲେ ସୋନପୁର ଆସିଥିଲେ, ଆପଣଙ୍କୁ ଲିଖିତ ହିସାବେ ଦେଇଥିଲୁ, ଆମର ଯେନ୍ ଅଞ୍ଚଳର କଥା ଯଦି କହେମି, ଏଇ ସବୁ ଜିନିଷ ଅସୁବିଧା ହଉଛି, ଆଉ ଜାନିଥିଲୁ ବି ଆଗକେ ହେବା ବୋଲିକିନା। ଆପଣ ତ ସେଟା କିଛି ରେସ୍ପନ୍ସ ନାଇଁ କରେ। ଡିଏଲପିସି ମିଟିଂକେ ବି ଗଲୁ, ବସିଥିଲେ ଏମପି ଏମଏଲଏ ମାନେ, ତାଙ୍କୁ କହବାର୍ ଲାଗି ହେଲେ କାଁ କର୍ମା, ସେନ ତ ଆମକେ ଜଅ ରୁଟି ସେକ ବୋଲି କହିଲେ। ତ ଇ ସବୁ ଜିନିଷ ଏତେ ଅସୁବିଧା ହେଲା ପରେ ବି, ଏତେ ମଣ୍ଡି ଶେଷ ହେଇ ଆସଲାନ, ଫିର ବି ଆପଣ ଇହାଦେ ବି ଏତେ କନଫିଡେଣ୍ଟରେ କହୁଛନ୍ କି ବିନା କଟନୀ ଝଟନୀରେ ଚାଷୀ ଧାନ ବିକ୍ରି କରବା, ଆଉ ଯେନ୍ ଅଫିସର, ଯେନ୍ ମିଲର ମାନେ ଏଥିର ଉପରେ ହସ୍ତକ୍ଷେପ କରବେ, ତାଙ୍କର ଉପରେ ଆମେ କାର୍ଯ୍ୟାନୁଷ୍ଠାନ ନେମୁ। ଓଡ଼ିଶା ରାଜ୍ୟରେ ଏନ୍ତା କେନ୍ସି ପଞ୍ଚାୟତ ନାଇଁ ଥିବା, ଏନ୍ତା କେନ୍ସି ଗାଁ ନାଇଁ ଥିବା, ଯେନ କି ଜିରୋ କଟିଂରେ ଧାନ ଉଠିଥିବା। ଲାଷ୍ଟ ଏତ୍କି କହେମି, ଆପଣ ନିଜର ଦୋଷ ଅନ୍ୟମାନକେ ନାଇଁ ଦେଇକରି ନିଜେ କାଣା କରିପାରବେ ସେ ଚିନ୍ତା କରୁନ୍। ଆଉ ଆଗାମୀ ଦିନକେ ଚାଷୀମାନେ ଏନ୍ତା ମଣ୍ଡିରେ ଅସୁବିଧା ନାଇଁ ହେବେ, ସେତାର ପ୍ରତି ଏବେଠୁ ହିଁ ଆପଣ ଚିନ୍ତା କରୁନ୍। ଜୁହାର, ଜୟ କିଷାନ, ଜୟ କୋଶଲ, ଚାଷୀ ଏକତା ଜିନ୍ଦାବାଦ।